ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܡܢܕܪܫ ܒܬ ܦܩܢ ܒܝܘܟܘܢ ܚܕܐ ܓܗܐ ܐܚܪܬܐ ܚܕܝܐ، ܣܠܡܬ ܒܚܝܠܐ ܕܐܠܗܐ ܓܘ ܒܬܘ̈ܬܘܟܘܢ ܡܢ ܝܠܘܟܘܢ، ܘܗܘܝܬܘܢ ܗܡܫܐ ܚܕܝܐ ܒܚܝܠܐ ܕܐܠܗܐ ܘܡܫܡܥܝܬܘܢ ܠܕܐܘܐ ܚܘܪܙܢ. ܒܚܝܠܐ ܕܐܠܗܐ ܐܝܬܠܝ ܗܝܒܝ ܩܕ ܡܚܒܝܬܘܢ. ܐܕܝܘܡ ܐܝܬܠܝ ܚܕ ܗܩܝܬ ܡܢ ܚܕ ܟܬܒܐ ܕܫܡܗ ܝܠܗ ܗܘܡܙܡ ܠܗ ܡܢܝܗܝ ܒܡܬܠ̈ܐ. ܘܐܘܐ ܟܬܒܐ ܟܬܝܒܗ ܝܠܗ ܚܕ ܩܫܐ ܫܡܗ ܦܕܝ ܐܢܛܘܢܝ. ܒܚܫܒܢ ܒܬ ܗܘܐ ܠܒܢܢܝܐ، ܠܐ ܝܕܥܢ. ܝܠܗ ܠܫܢܐ ܥܪܒܝܐ، ܐܝܢܐ ܐܢܐ ܬܪܓܡܢܗ ܩܐ ܕܝܘܟܘܢ ܒܠܫܢܐ ܕܓܢܝ، ܠܫܢܐ ܐܫܘܪܝܐ. ܒܐܡܪܐ ܐܝܬ ܗܘܐ ܚܕ ܡܠܟܐ ܡܢ ܡܠܟ̈ܐ ܕܦܪܣ، ܐܝܬ ܗܘܐ ܠܗ ܐܪܒܥܐ ܒܟܬܬ̈ܐ. ܕܐܪܒܥܐ ܪܒܐ ܟܐ ܡܚܒ ܗܘܐ ܠܗ ܘܟܐ ܦܪܫ ܗܘܐ ܠܗ ܡܢ ܟܠܗ ܕܐܢܝ ܒܟܬܬ̈ܐ ܐܚܪ̈ܢܐ. ܘܗܡܫܐ ܟܐ ܡܝܬܝ ܗܘܐ ܠܗ ܫܘܟܢ̈ܐ ܘܟܐ ܫܒܩ ܗܘܐ ܩܕ ܗܘܝܐ ܗܘܐ ܗܡܫܐ ܚܕܝܬܐ، ܝܗܒܠ ܗܘܐ ܠܗ ܡܢ ܕܐܢܝ ܫܘܟܢ̈ܐ ܪܒܐ ܛܝܡܢ̈ܐ. ܘܟܠ ܡܢܕܝ ܕܛܠܒܐ ܗܘܐ ܠܗ ܐܡܪ ܗܘܐ ܩܐ ܕܝܗ ܠܐ. ܘܐܝ ܕܬܠܬܐ، ܐܘܦ ܐܝܢܝ ܟܐ ܡܚܒ ܗܘܐ ܠܗ ܪܒܐ، ܐܝܢ ܕܝܗܘܐ ܫܦܝܪܬܐ ܗܡܫܐ ܟܐ ܡܚܙܝ ܗܘܐ ܠܗ ܩܐ ܚܒܪ̈ܘܬܐ ܘܙܝܪ̈ܐ ܘܡܠܟ̈ܐ، ܘܟܐ ܥܒܕ ܗܘܐ ܫܘܗܪܐ ܒܝܗ، ܐܝܢܐ ܪܒܐ ܓܗ̈ܐ ܟܐ ܙܕܥܝ ܗܘܐ ܩܕ ܠܐ ܫܒܩܐ ܗܘܐ ܠܗ ܘܐܙܠܐ ܗܘܐ ܒܬܪ ܚܕ ܐܚܪܢܐ. ܘܐܝ ܕܬܠܬܐ ܟܐ ܡܚܒ ܗܘܐ ܠܗ ܣܒܒ ܪܙܐ، ܝܥܢܝ سر ܕܝܗ ܟܐ ܛܫܝܐ ܗܘܐ ܠܗ، ܠܐ ܓܠܝܐ ܗܘܐ ܠܗ ܩܐ ܗܝܟ ܚܕ ܐܢܫܐ. ܡܠܟܐ ܡܪܥ ܠܗ ܚܕ ܡܪܥܐ ܪܒܐ ܚܪܒܐ ܩܕ ܠܐ ܐܬܐ ܠܒܣܡܐ. ܘܐܝ ܒܟܬܐ ܩܕܡܝܬܐ، ܐܝܢ ܝܗܘܐ، ܝܥܢܝ ܩܕܡܝܬܐ ܝܗܘܐ ܐܝܢ ܐܝ ܒܟܬܐ ܢܡܘܣܝܬܐ، ܘܐܝ ܩܕܡܝܬܐ ܕܝܗܘܐ ܓܒܝܪܗ ܘܐܚܪܬܐ ܝܗܘܐ ܡܢܗ ܪܒܐ ܫܢ̈ܐ ܒܚܝ̈ܐ ܚܕܝ̈ܐ ܘܦܨܝܚ̈ܐ ܝܢ ܚܫܢ̈ܐ. ܡܘܪܬܐ ܝܗܘܐ ܟܠ ܝܘܡܢ̈ܐ ܕܚܝܘܗ ܡܢܗ ܐܝܟ ܕܐܘܢ ܡܚܒ. ܐܝܢܐ ܚܕܟܡܐ ܓܗ̈ܐ ܠܐ ܡܫܡܥ ܗܘܐ ܐܠܗ ܐܝܟ ܕܐܢܝ ܐܚܪ̈ܢܐ. ܘܡܪܥ ܠܗ ܡܠܟܐ ܚܕ ܡܪܥܐ ܪܒܐ ܚܪܒܐ ܩܕ ܝܕܥ ܠܗ ܠܐ ܒܣܡ ܗܝܟ ܥܕܢܐ. ܩܪܝܐ ܠܗ ܐܪܒܥܘܢ ܬܪܝ ܒܟܬܬ̈ܐ ܘܐܡܝܪܗ ܩܐ ܕܝܗ ܩܕ ܐܘܢ ܦܪܩܐ ܝܠܗ، ܡܝܬܐ ܝܠܗ، ܡܪܥܐ ܠܐ ܝܠܗ ܒܣܡܢܐ. ܐܡܝܪܗ ܒܣ ܐܝܡܢ ܕܡܝܬܢ، ܐܢܐ ܕܐܟܝ ܒܬ ܗܘܢ ܚܕ ܒܢܘܫܝ؟ ܝܥܢܝ ܐܢ ܡܝܬܢ ܕܐܟܝ ܒܐܙܠܢ ܐܢܐ ܚܕ ܒܢܘܫܝ؟ ܒܥܝܢ ܚܕ ܡܢܘܟܘܢ ܐܬܝܐ ܡܢܝ ܩܕ ܠܐ ܗܘܢ ܐܢܐ ܚܕ ܒܢܘܫܝ. ܘܩܪܝ ܠܗ ܕܐܪܒܥܐ. ܩܪܝܐ ܠܗ ܘܐܡܝܪܗ ܩܬܗ: ܐܢܐ ܟܐ ܡܚܒܢܟܝ ܪܒܐ، ܡܘܚܒܟܝ ܝܘܢ ܟܠܗ ܝܘܡܢ̈ܐ ܕܚܝܝ، ܘܒܘܫ ܙܘܕܐ ܡܢ ܟܠܗ ܕܐܢܝ ܐܚܪ̈ܢܐ. ܘܟܠ ܡܢܕܝ ܕܛܠܒܬܐ ܠܢ ܐܡܝܪܐ ܩܐܠܟܝ ܠܐ. ܘܐܕܝܐ ܐܢܐ ܒܡܝܬܐ ܝܘܢ. ܡܚܘܒܐ ܝܘܬ ܩܕ ܐܬܝܬ ܡܢܝ؟ ܒܟܬܐ ܐܡܝܪܗ: ܐܢܐ ܕܘܢ ܒܚܙܝܘܟ ܫܘܕܢܐ ܝܘܬ، ܝܐ ܡܠܟܐ ܡܝܩܪܐ. ܘܐܡܝܪܗ ܗܕܟܐ ܘܩܡ ܫܒܩܐ ܠܗ ܘܚܫ ܠܗ. ܠܐ ܩܡ ܝܗܒܐ ܠܗ ܚܕ ܓܘܘܒ، ܣܒܒ ܓܘܘܒ ܠܐ ܝܗܘܐ ܗܣܢܝ ܩܕ ܝܗܒܐ ܗܘܐ ܠܗ ܩܐ ܡܝܩܪܘܬܐ ܕܡܠܟܐ ܘܐܢܝ ܕܝܗܘܘ ܝܬܝܒܐ ܚܕܪ̈ܘܢܗ. ܩܪܝܐ ܠܗ ܐܝ ܕܬܠܬܐ. ܐܡܝܪܗ ܩܐ ܕܝܗ: ܐܢܐ ܡܘܚܒܟܝ ܝܘܢ ܘܦܪܝܫܟܝ ܝܘܢ ܡܢ ܟܠܗ ܝܘܡܢ̈ܐ ܕܚܝܝ. ܘܐܕܝܐ ܐܢܐ ܡܝܬܢ. ܐܢܬ ܡܚܘܒܐ ܝܘܬ ܩܕ ܐܬܝܬ ܡܢܝ ܗܠ ܐܒܕ؟ ܣܒܒ ܠܐ ܕܥܪܢ ܗܠ ܐܒܕ. ܐܡܝܪܗ: ܗܠܒܬ ܠܐ. ܐܢܐ ܒܪܬܐ ܙܥܘܪܬܐ ܝܘܢ، ܥܠܝܡܬܐ ܫܦܝܪܬܐ، ܘܚܝ̈ܐ ܒܣܝܡ̈ܐ ܝܢܐ ܘܚܠܝ̈ܐ، ܘܡܠܚܝܡܐ ܝܢܐ ܩܐ ܕܝܝ، ܘܥܕܢܐ ܕܐܢܬ ܡܝܬܬ، ܐܢܐ ܡܢ ܒܬܪ ܡܢܘܟ ܡܨܝܢ ܓܘܪܢ ܚܕ ܐܚܪܢܐ. ܐܘܐ ܓܘܘܒ ܪܒܐ ܣܩܕ ܠܗ ܡܠܟܐ ܒܝܕ ܓܘܘܒ ܕܐܝܐ ܒܟܬܐ، ܘܦܫܡ ܠܗ ܪܒܐ، ܘܚܫܒ ܠܗ ܩܡ ܐܝܟ ܕܐܢ ܒܣܟܢܬܐ ܩܡ ܡܚܝܐ ܠܗ. ܩܪܐ ܠܗ ܩܐ ܕܬܠܬܐ ܘܐܡܝܪܗ ܩܐ ܕܝܗ: ܐܢܐ ܟܐ ܦܬܚܢ ܗܘܐ ܠܗ ܠܒܝ ܘܟܠܗ أسرار ܕܝܝ، ܝܢ ܪ̈ܙܐ ܕܝܝ، ܟܐ ܝܗܒܢ ܗܘܐ ܠܗܘܢ ܩܐ ܕܝܟܝ ܟܠܗ. ܘܥܕܢܐ ܕܥܝܩܘܬܐ، ܐܝܡܢ ܗܘܢ ܗܘܐ ܚܫܢܐ ܘܥܝܩܐ ܒܚܝܠܝ، ܗܡܫܐ ܟܐ ܐܬܢ ܗܘܐ ܟܣܠܟܝ ܩܕ ܡܚܕܝܬ ܗܘܐ ܠܝ. ܘܐܕܝܐ ܐܢܐ ܕܘܢ ܡܝܬܐ، ܝܘܡܢ̈ܝ ܚܕܟܐ ܝܢܐ، ܦܪܩܐ ܝܢܐ. ܡܚܘܒܐ ܝܘܬ ܩܕ ܐܬܝܬ ܡܢܝ؟ ܓܘܫܩ ܠܗ ܒܝܗ ܒܟܬܗ ܘܫܝܫܐ ܠܗ ܕܪܥܢܢܗ ܘܐܡܝܪܗ: ܦܚܠܬܐ ܒܛܠܒܐ ܝܘܢ ܡܢܘܟ، ܝܥܢܝ ܡܚܠܝܬܐ ܒܛܠܒܢ ܡܢܘܟ ܝܐ ܡܘܚܒܝ. ܣܒܒ ܠܐ ܡܨܝܢ ܐܬܝܢ ܡܢܘܟ. ܐܝܢܐ ܩܒܘܠܐ ܝܘܢ ܒܩܝܡܢ ܒܟܠܗ ܘܓܒܘܬܝ ܩܐ ܛܡܪܬܘܟ. ܚܕ ܐܝܩܪܐ ܪܒܐ ܓܘܪܐ. ܦܡܠܟܐ ܡܢܕܪܫ ܪܒܐ ܣܩܕ ܠܗ، ܚܫܒ ܠܗ ܐܝܟ ܕܐܢ ܥܒܕܐ ܝܠܗ ܚܝܢܘܬܐ ܐܠܗ. ܐܝܡܢ ܫܡܝܥܐ ܠܗ ܐܗܐ ܗܕܟܐ ܐܡܪܐ. ܘܓܘ ܕܐܢܝ ܬܚܡܢܝܬ̈ܐ ܕܝܗܘܐ ܬܚܡܘܢܐ، ܫܡܝܥ ܠܗ ܚܕ ܩܠܐ ܐܡܪܐ ܡܢ ܟܠܗ ܠܒܗ، ܐܡܪܐ: ܐܢܐ ܗܙܪ ܝܘܢ ܩܕ ܐܬܝܢ ܡܢܘܟ ܐܝܟܐ ܕܐܙܠܬ. ܐܗܐ ܝܗܘܐ ܩܠܐ ܕܗܝ ܒܟܬܐ ܩܕܡܝܬܐ ܢܡܘܣܝܬܐ. ܓܘܫܩ ܠܗ ܐܠܗ ܒܚܓܠܬܐ ܘܒܕܡܥ̈ܐ ܕܥܝܢ̈ܐ، ܒܨܠܝܐ ܡܢ ܥܝܢܬ̈ܗ. ܘܐܘܢ ܓܘ ܫܘܝܬܐ ܕܡܪܥܐ ܘܚܫܐ. ܐܡܝܪܗ ܩܐ ܕܝܗ: ܐܬܢ ܝܗܘܐ ܠܙܡ ܩܬܝ ܩܕ ܡܝܩܪܢ ܗܘܐ ܠܟܝ ܘܡܣܡܢ ܗܘܐ ܒܠܟܝ ܒܘܫ ܡܢ ܟܠܗ. ܐܝܢܐ ܦܚܠܬܐ ܒܛܠܒܢ ܡܢܟܝ، ܠܐ ܡܨܐ ܠܝ ܕܥܒܕܢ ܗܘܐ ܠܗ ܗܘ ܡܢܕܝ، ܦܚܠ ܠܝ. ܣܒܒ ܪܒܐ ܓܗ̈ܐ ܡܘܦܫܡܚ ܝܘܢ. ܐܝܢܐ ܐܕܝܐ ܝܕܥ ܠܝ ܐܢ ܩܕ ܐܬܢ ܝܘܬ ܐܝ ܕܒܘܫ ܓܪܓ ܡܣܡܢ ܗܘܐ ܒܠܐ ܩܐܠܘܟ. ܘܐܡܝܪܐ ܠܗ ܐܝܐ ܗܡܙܡܬܐ ܘܓܢܝ ܠܗ ܪܫܗ ܠܚܕ ܓܒܐ ܘܟܝܡܐ ܠܗ ܥܝܢ̈ܗ ܘܡܝܬ ܠܗ. ܐܢܐ ܝܢܐ ܐܡܪܐ ܗܝ ܩܕܡܝܬܐ ܝܠܗ ܦܓܪܐ ܕܒܪܢܫܐ. ܝܥܢܝ ܟܠܗ ܐܢܐ ܐܪܒܥܐ ܒܟܬܬ̈ܐ ܕܡܠܟܐ ܡܕܡܘܝܐ ܝܠܗ ܠܐܪܒܥܐ ܡܢܕܝܢ̈ܐ ܠܓܢܐ ܕܒܪܢܫܐ. ܐܡܪܐ ܐܝ ܕܐܪܒܥܐ ܝܠܗ ܦܓܪܢ. ܟܡܐ ܕܡܣܡܚ ܒܠܗ، ܟܐ ܫܒܩ ܠܢ ܘܟܐ ܡܐܬ. ܝܥܢܝ ܦܓܪܐ ܕܒܪܢܫܐ. ܐܝ ܕܬܠܬܐ ܝܠܗ مال، ܕܘܠܬܐ. ܥܕܢܐ ܕܡܝܬܚ ܠܐ ܫܩܠܚ ܠܗ ܡܢܢ. ܐܝ ܕܬܠܬܐ ܝܠܗ ܚܒܪ̈ܘܬܐ ܘܚܙܡܢ̈ܐ ܘܐܢܫ̈ܐ ܕܒܝܬܐ، ܟܐ ܚܫܒܚ ܐܢܝ ܝܢܐ ܕܝܢ، ܐܝܢܐ ܓܘ ܥܕܢܐ ܕܡܘܬܐ ܠܐ ܡܨܝ ܥܒܕܝ ܗܝܟ ܡܢܕܝ، ܐܚܟܝ ܡܨܝ ܩܝܡܝ ܒܘܓܒܘܬܐ ܕܛܡܪܬܐ ܘܚܪܬܐ ܡܢܫܝ ܠܢ. ܘܗܝ ܩܕܡܝܬܐ ܝܠܗ ܪܘܚܐ ܕܓܢܢ. ܓܪܓ ܐܝܢ ܡܣܡܚ ܒܠܐ ܐܠܗ، ܣܒܒ ܐܝܢ ܝܠܗ ܕܐܙܠܐ ܡܢܢ ܘܟܠܝܐ ܡܢܢ ܗܠ ܝܘܡܐ ܐܚܪܝܐ. ܘܒܣܝܡܐ ܪܒܐ ܩܐ ܕܐܝܐ ܗܩܝܬ ܒܣܡܬܐ، ܘܐܘܦ ܡܥܢܝܐ ܕܝܗ ܐܡܝܪܐ ܠܝ ܩܐ ܕܝܘܟܘܢ ܡܘܕܝ ܗܘܐ ܡܕܡܘܝܐ ܐܢ ܐܪܒܥܐ ܒܟܬܬ̈ܐ ܡܕܡܘܝܐ ܝܠܗ ܠܦܓܪܐ ܕܒܪܢܫܐ، ܘܐܝܢܝ ܗܘܐ ܨܦܝܝ ܩܐ ܕܝܗ، ܘܐܝܢܝ ܒܫܒܩ ܠܗ ܘܐܙܠ ܘܠܐ ܬܦܩ ܒܝܗ ܚܕܐ ܓܗܐ ܐܚܪܬܐ. ܐܚܢܢ ܗܡܫܐ ܝܠܝܦܐ ܝܘܚ ܩܕ ܐܡܪܚ ܚܕܟܡܐ ܡܢܕܝܢ̈ܐ، ܝܢ ܡܓܚܟܢ̈ܐ، ܝܢ ܡܬܠ̈ܐ، ܝܢ ܫܥܪ̈ܐ، ܡܢ ܒܬܪ ܩܨܬ، ܝܢ ܒܬܪ ܬܘܢܝܬܐ. ܐܢܐ ܦܩܝܢܘܟܘܢ ܐܕܝܘܡ ܬܠܬܐ ܡܢܕܝܢ̈ܐ ܡܓܚܟܢ̈ܐ. ܐܡܪܐ ܚܕ ܐܢܫܐ ܒܚܫܐ ܝܗܘܐ ܠܚܕ ܡܬܐ، ܓܘ ܕܗܝ ܡܬܐ ܟܐ ܙܒܢܝ ܗܘܘ ܙܘܪ̈ܢܐ. ܫܡܥ ܠܗܘܢ ܪܒܐ ܐܢܫ̈ܐ ܕܡܬܐ ܩܕ ܐܘܐ ܗܘܐ ܠܗ ܒܪܚܫܐ ܠܕܐܝܐ ܡܬܐ ܟܐ ܙܒܢܝ ܙܘܪ̈ܢܐ ܓܘܗ. ܙܘܪܢܐ ܐܝܐ ܕܟܐ ܡܚܝ ܠܗ ܓܘ ܚܠܘܠܐ ܕܡܘܣܝܩܐ. ܐܬܐ ܠܗܘܢ ܚܒܪ̈ܘܬܐ، ܟܠ ܚܕ ܐܬܐ ܠܗ، ܐܡܝܪܗ ܡܝܬ ܠܝ ܚܕ ܙܘܪܢܐ ܐܝܢܐ ܙܘܙ̈ܐ ܠܐ ܝܗܒܠ ܠܗ. ܟܠ ܐܬܐ ܠܗ ܘܗܕܟ، ܟܠ ܐܬܐ ܠܗ ܗܕܟ. ܚܪܬܐ ܐܬܐ ܠܗ ܚܕ ܥܕܢܐ، ܝܗܒܠ ܠܗ ܩܕܡܝܬܐ ܙܘܙ̈ܐ، ܚܪܬܐ ܐܡܝܪܗ ܡܝܬ ܠܝ ܚܕ ܙܘܪܢܐ. ܐܡܝܪܗ ܐܢܬ ܝܗܒܠ ܠܘܟ ܙܘܙ̈ܐ، ܗܪ ܡܢ ܐܕܝܐ ܡܚܝ ܒܝܗ. ܐܝܐ ܚܕ. ܕܬܪܝ، ܪܒܝ ܩܫܐ ܠܐ ܟܪܒܝܬܘܢ ܡܢܝ، ܩܐ ܓܚܟܐ ܝܠܗ. ܐܡܪܐ ܓܘ ܚܕ ܥܕܬܐ، ܐܬܐ ܠܗ ܚܕ ܩܫܐ ܚܕܬܐ. ܟܠ ܕܥܒܕܝ ܗܘܘ، ܠܐ ܝܕܥܢ ܟܣܠܘܟܘܢ ܥܒܕܝ ܡܘܕܝ ܝܢ ܠܐ، ܡܘܕܝܬܐ. ܝܐܬܝ ܟܣ ܩܫܐ، ܐܡܪܝ ܠܗܘܢ ܓܢܝܗ، ܩܕ ܩܫܐ ܨܠܐ ܒܪܝܫܗ ܦܚܠܝ ܚܛܝܬ̈ܐ. ܐܡܪ ܐܢܐ ܟܠ ܕܐܬܐ ܠܗ ܐܡܝܪܗ ܩܐ ܩܫܐ، ܐܢܐ ܕܘܢ ܙܢܝܐ، ܐܢܐ ܙܢܝܬܢ، ܐܢܐ ܙܢܝܢ، ܐܢܐ ܙܢܝܬܢ. ܩܫܐ ܣܩܕ ܠܗ ܡܢ ܕܐܘܐ ܚܒܪܐ ܕܙܢܝܘܬܐ. ܐܡܝܪܗ ܒܣ ܐܚܪܢܐ، ܐܝܒܗ ܝܠܗ، ܠܐ ܐܡܘܪܘܢ ܙܢܝ ܠܝ، ܙܢܝ ܠܝ. ܐܡܘܪܘܢ ܓܪܛ ܠܝ. ܐܡܪܝܬܘܢ ܓܪܛ ܠܝ، ܠܐ ܐܡܘܪ ܙܢܝ ܠܝ. ܐܡܪܐ ܟܡܐ ܫܢ̈ܐ ܗܘܐ ܠܗܘܢ ܐܢܫ̈ܐ ܒܐܬܝܐ، ܫܘܚܠܦ ܠܗ ܗܡܙܡܬܐ، ܗܘܐ ܠܗ ܓܪܛܬܐ. ܚܪܬܐ ܗܘ ܩܫܐ ܡܝܬ ܠܗ. ܡܘܬܝ ܠܗܘܢ ܚܕ ܩܫܐ ܐܚܪܢܐ ܚܕܬܐ. ܐܘܐ ܟܠ ܕܐܬܐ ܠܗ ܟܣܠܗ ܐܡܝܪܗ ܕܘܢ ܓܪܛܬܐ. ܟܠ ܕܐܬܐ ܠܗ ܐܡܝܪܗ ܝܘܢ ܓܪܝܛܐ، ܝܘܢ ܓܪܝܛܐ. ܚܕ ܚܕܒܫܒܐ ܩܫܐ ܡܟܪܘܙܐ ܝܗܘܐ ܓܘ ܥܘܡܪܐ، ܐܘܐ ܚܕܬܐ ܝܠܗ، ܠܐ ܝܕܥ ܩܨܬ ܡܘܕܝ ܝܠܗ. ܐܡܝܪܗ ܐܘܐ ܚܕܒܫܒܐ ܕܐܬܐ، ܡܝܬܝܬܘܢ ܡܢܘܟܘܢ ܘܪܩܐ ܘܦܪ̈ܟܐ ܘܩܝܣ̈ܐ، ܦܪܣܚ ܚܕܟܡܐ ܝܠ̈ܐ ܚܝ̈ܬܐ، ܩܕ ܦܠܛܚ ܬܓܠܝܬܐ ܝܐܡܪܚ ܠܗ ܐܚܢܢ، ܝܥܢܝ demonstration. ܐܡܝܪܗ ܩܕ ܦܠܛܚ، ܩܕ ܗܢܐ ܚܘܟܡܐ، ܛܪܨ ܠܗܘܢ ܓܕܢ̈ܐ، ܟܠܘܟܘܢ ܕܘܬܘܢ ܒܓܪܛܐ. ܘܙܝܪ ܕܐܘܪ̈ܚܬܐ، ܕܛܪܨ ܐܘܪ̈ܚܬܐ ܬܡܐ ܝܗܘܐ. ܓܚܟ ܠܗ. ܩܫܐ ܓܫܩ ܠܗ ܒܝܗ ܐܡܝܪܗ، ܗܝܓܗ ܐܢܬ ܕܝܬ ܒܓܚܟܐ ܒܟܬܘܟ ܟܠ ܚܕܒܫܒܐ ܓܪܛܬܐ ܝܠܗ. ܡܨܝ ܠܝ ܡܦܪܡܢܐ ܝܢ ܠܐ؟ ܐܢܐ ܬܪܝ، ܐܝܐ ܙܐ ܕܬܠܬܐ. ܚܕ ܓܒܪܐ ܘܒܟܬܐ ܐܬܐ ܠܗܘܢ ܡܢ ܚܕ ܐܬܪܐ ܐܚܪܢܐ، ܐܬܐ ܠܗܘܢ ܠܠܢܕܢ ܚܕܪܐ. ܓܘ ܐܘܬܝܠ ܕܒܩ ܠܗܘܢ ܚܕ ܐܘܬܚ. ܐܝܡܢ ܕܣܩ ܠܗܘܢ، ܩܕ ܡܬܝ ܠܗܘܢ ܓܢܝܬܗ ܓܘ ܕܗܝ ܐܘܬܚ، ܒܟܬܐ ܚܙܐ ܠܗ ܥܩܘܒܪܐ. ܐܡܝܪܗ ܩܐ ܓܒܪܗ، ܐܢܐ ܠܐ ܒܕܡܟܢ ܓܘ ܕܐܝܐ ܐܘܬܚ، ܘܐܝܬ ܥܩܘܒܪܐ ܓܘܗ. ܚܘܫ ܐܡܘܪܗ ܩܕ ܫܚܠܦܝ ܠܗ ܐܘܬܚܐ. ܓܒܪܐ ܐܡܝܪܗ، ܗܝ ܒܟܬܐ، ܐܢܐ ܠܐ ܝܕܥܢ ܠܫܢܐ ܕܐܢܓܠܣܢܝܐ، ܕܚܘܫ ܐܢܬ ܐܡܘܪܗ. ܐܡܝܪܗ ܐܢܐ ܠܐ ܝܕܥܢ ܐܢܓܠܣ، ܚܘܫ ܐܢܬ ܐܡܘܪܗ. ܐܝܢ ܐܡܝܪܗ، ܐܘܢ ܐܡܝܪܗ، ܫܩܠ ܠܗ ܬܠܝܦܘܢ، ܡܚܝ ܠܗ ܬܠܝܦܘܢ ܩܐ reception ܕܐܘܪܚܐ. ܐܡܝܪܗ ܫܚܠܦܘܢ ܐܘܬܚܐ، ܐܚܢܢ ܠܐ ܒܥܝܚ ܕܡܟܚ ܓܘ ܕܐܝܐ. ܐܡܝܪܗ ܩܡܘ؟ ܠܐ ܝܕܥ ܠܗ ܡܘܕܝ ܐܡܪ ܩܐ ܥܩܘܒܪܐ. ܠܐ ܝܕܥ ܠܗ ܫܡܐ ܕܥܩܘܒܪܐ ܒܐܢܓܠܣ ܐܡܪ ܠܗ، ܠܐ ܝܕܥ ܠܗ. ܐܡܝܪܗ you know Tom and Jerry؟ ܐܡܝܪܗ ܗܐ. ܐܡܝܪܗ Jerry ܕܘܠܗ ܠܐܟܐ. ܗܘܝܬܘܢ ܪܒܐ ܒܣܝܡ̈ܐ، ܘܒܚܝܠܐ ܕܐܠܗܐ ܒܬܦܩܚ ܒܝܘܟܘܢ ܡܢܕܪܫ، ܫܒܘܥܐ ܕܒܐܬܝܐ ܝܠܗ. ܐܠܗܐ ܚܡܝ ܠܘܟܘܢ ܣܠܡܬ ܘܚܕܝܐ، ܗܡܫܐ ܓܘ ܒܬܘ̈ܬܘܟܘܢ ܡܢ ܝܠܘܟܘܢ، ܘܚܝܐ ܐܘܡܬܐ ܐܬܘܪܝܬܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.